ܫܠܡܐ ܥܠܝܟܘ، ܦܪܣܬܐ ܩܕܡܝܬܐ ܕܛܝܒܐ ܡܐ ܐܣܝܪܝܐ TV ܡܫܪܝܢܐ ܠܗ ܒܩܦܝܨܘܬܐ. ܐܘ ܥܢܘܦ ܝܘܡ ܚܝܠܐ ܬܪܝ ܫܘܬܘܬ̈ܐ ܕܡܫܝܚܝ̈ܐ ܒܚܠܒ ܘܕܪܡܣܘܩ. ܟܢܘܫܝܐ ܪܘܝܚܐ ܒܐܠܡܢܝܐ ܥܠ ܐܝܨܒܘܬܐ ܕܐܘ ܥܡܝܕܢ ܒܬܘܪܟܝܐ. ܡܫܕܪܘܬܐ ܐܬܘܪܝܬܐ ܡܘ ܐܬܪܐ ܕܠܬܒܝܐ ܣܡܠܗ ܣܘܥܪܘܬܐ ܠܘ ܐܬܪܐ ܕܣܘܝܕ. ܐܝܓܘܕܐ ܕܐܣܝܪܝܣܟܐ ܟܡܛܝܒܐ ܠܘ ܡܘܪܝܐ ܚܕܬܐ ܒܝܘܡܐ ܕܬܪܝ ܒܘܗܕܐ ܕܣܦܪܓܠܐ ܕܣܘܕܬܠܝܐ. ܗܢܝ ܘܝܢܐ ܐܩܦܝܨܘܬܐ ܘܐܘܥܕܐ ܡܫܢܝܢܐ ܠܙܥܘܪܝܬܐ ܕܛܝܒܐ. ܡܦܪܩܥ ܪܕܝܬܐ ܩܕܡ ܒܝܬ ܟܪ̈ܝܗܐ ܣܘܪܝܐ ܦܪܢܣܝܐ، ܩܪܝܒܐ ܡܝ ܡܕܪܫܬܐ ܕܐܠܟܠܡܐ ܒܫܘܬܐ ܕܣܘܪ̈ܝܝܐ ܒܡܕܝܢܬܐ ܕܚܠܒ ܒܓܪܒܝܐ ܕܣܘܪܝܐ، ܝܘܡܐ ܕܚܘܫܒܐ 21 ܡܝܪܚܢܐ. ܐܘ ܢܘܠܐ ܐܬܘܪܝܐ ܕܙܕܩ̈ܐ ܕܒܪܢܫܐ ܕܦܪܣ ܠܗ ܐܘ ܛܝܒܐ، ܡܫܪܪ ܠܗ ܕܡܢܝܢܐ ܡܐ ܩܛܝܠܝ̈ܐ ܘܚܪ̈ܢܐ ܒܕܪ̈ܒܬܐ ܩܢܛܝ̈ܐ ܡܣܟܪܢ ܚܝܬ̈ܐ. ܐܘ ܢܘܠܐ ܐܬܘܪܝܐ ܡܘܕܥ ܠܗ ܕܐܝ ܦܩܥܬܐ ܕܗܘܝܐ ܒܫܥܬܐ ܕ3 ܨܦܪܝܬܐ، ܛܪܐ ܠܗ ܚܪܒܐ ܪܒܐ ܒܒܢܝܢ̈ܐ ܩܪܝܒ̈ܐ. ܘܡܘܕܥ ܠܗ ܐܘ ܢܘܠܐ ܐܬܘܪܝܐ ܕܐܘ ܟܗܢܐ ܕܝ ܥܕܬܐ ܕܡܪܝ ܓܝܘܪܓܝܣ ܕܪܘܡ ܐܪܬܘܕܘܟܣ ܦܐܕܝ ܓܡܝܠ ܚܕܕ، ܚܙܐ ܩܛܝܠܝܐ ܒܡܕܝܢܬܐ ܕܩܛܪܢܐ ܩܪܝܒܐ ܡܝ ܐܪܫܟܝܬܐ ܕܪܡܣܘܩ، ܝܘܡܐ ܕܚܡܫܐ 25 ܡܝܪܚܢܐ. ܐܘ ܦܪܣ ܚܙܘܐ ܪܘܫܡܝܐ ܕܣܘܪܝܐ ܡܘܕܥ ܠܗ ܕܚܪ ܗܘܝܐ ܡܦܩܥ ܠܗ ܪܘܚܗ ܒܪܕܝܬܐ ܕܟܬܘ̈ܐ ܐܝܒܗ ܒܫܥܬܐ ܕ12 ܒܛܗܪܐ ܝܘܡܐ ܕܚܘܫܒܐ. أبو ناصر، كان في سيارة تاكسي صعبة بساحة باب توما بدمشق، أسفرت عن وقوع عدة ضحايا وإصابات في صفوف المدنيين. ܐܘܡܬܐ ܡܫܠܛܝܢܐ ܒܗܪܐ ܥܠ ܐܝܨܒܘܬܬ̈ܐ ܟܝܬ ܥܡܝ ܡܝ ܡܕܝܢܬܐ ܕܦܪܝܣ ܒܦܪܢܣܐ ܡܝܩܪܬܐ ܠܝܢܕܐ ܐܠܝܐ، ܕܟܬܝܐ ܐܝ ܡܠܘܠܬܐ ܪܘܫܡܝܬܐ ܒܫܡܐ ܕܐܘ ܢܘܠܐ ܐܬܘܪܝܐ ܕܙܕܩ̈ܐ ܕܒܪܢܫܐ. ܒܫܝܢܐ ܡܝܩܪܬܐ ܠܝܢܕܐ. ܒܫܝܢܐ. ܡܝܩܪܬܐ ܠܝܢܕܐ، ܦܪܣܟܘ ܐܘ ܒܝܢܐ ܕܡܘܕܥܟܘ ܐܝܒܗ ܕܐܗܐ ܗܓܘܡܐ ܕܗܘܢ ܥܠ ܡܫܝܚܝ̈ܐ ܒܣܘܪܝܐ ܒܫܒܬܐ ܕܫܦܝܥܐ، ܘܬܗܡܟܘ ܐܘ ܛܘܟܣܐ ܕܣܘܪܝܐ ܕܗܝ ܣܡܠܗ ܐܗܐ ܡܝܕܢܢܝ، ܩܝ ܡܢ ܗܢܝܢܐ ܟܬܠܗ ܐܘ ܛܘܟܣܐ ܕܣܘܪܝܐ ܕܣܘܝܐ ܡܘܚܐ؟ ܐܘ نظام ܟܡܣܬܥܡܠ ܐܘ ܥܡܝܕܢ كورقة رابحة ܠܓܢܗ ܐܫܡܐ ܐܝ طائفية، ܘܡܝ بداية ܡܚܘܐ ܠܗ ܐܢ حرب، ܐܝ ثورة، ܗܝ ܕܟܘܡܪܠܗ حرب ܟܘܩܝܡܐ ܐܥܠܗ ܒܐܫܡܐ ܕܝ طائفية، ܘܐܢ ܗܝ ܝܘ ܟܘܡܚܡܐ ܐܘ ܥܡܝܕܢ، ܘܟܘܒܥܛܘܪܐ ܐܘ ܡܝܕܢܐ ܗܘܠ ܠܝ ܚܪܝܬܐ، ܘܡܚܬ ܐܝ ܙܘܚܬܐ ܒܠܗ ܒܕܘ ܥܡܝܕܢ ܕܘܡܪ ܚܘܪܘ وضع ܕܣܘܪܝܐ ܘܐܝ طائفية ܘܐܝ إسلاميين ܠܝܟܘ ܡܛܢ ܕܩܛܠܢܟܘ ܘܕܡܫܪܕܢܟܘ. ܘهدف ܐܝܕܗ ܒܣ ܕܡܙܥ ܐܘ ܥܡܝܕܢ ܘܕܡܟܠܐ ܐܘ ܥܡܝܕܢ ܕܟܢܐ ܒܘ ܕܪܒܐ ܕܝ ثورة ܘܕܛܘܠܒ ܡܢܗ ܬܘܢ ܐܘ ܩܘܠܐ ܐܝܕܗ ܠܪܘܠ ܕܡܥܘܢ على أساس إنه حرب إسلامية ܟܬܝܐ ضد ܐܝܕܗ ܘܗܝ ܟܘܠܙܡ ܩܘܝܡ ܘܐܘ ܥܡܝܕܢ ܡܩܡ ܠܗ. ܐܘ ܡܝܕܢܐ ܒܣ ܠܓܢ ܡܙܥ ܐܘ ܥܡܝܕܢ، ܠܓܢ ܓܘܪܫܝ ܪܘܚܝܐ ܡܝ ثورة ܝܘ ܘܠܘ ܡܝܕܝ ܚܪܢܐ. ܡܝܩܪܬܐ ܠܝܢܕܐ، ܗܬܘ ܦܪܣܟܘ ܐܘ ܒܝܢܢܐ، ܒܣ ܟܘܒܥܢ ܡܫܐܠܢ ܡܢܟ ܡܝ ܟܘܢܐ ܐܛܝܒܬܟܘ، ܐܡ ܡܘܕܥܢܘܬܐ ܕܟܘ ܦܪܣܘܬܘ، ܡܢܗ ܐܡ ܒܘܥܕܬܟܘ ܕܛܝܒܐ؟ ܐܛܝܒܐ، ܟܬܠܢ اتصالات ܥܡ ܥܠܝܡ̈ܐ ܕܟܢܐ ܚܕܝܪ̈ܐ ܒܘܬܪܘ، ܒܟܠ ܡܕܝܢܬܐ ܕܘܬܪܘ، ܘܕܟܥܒܕܝ ܥܡܝܢܐ، ܟܘ ܡܝܕܝ، ܟܘ ܡܪܩܒܝ ܐܘ وضع، ܟܠ ܡܝܕܝ، ܐܘ وضع إنساني ܐܘ وضع سياسي ܐܘ التطورات ܕܟܘܐ ܒܘ وضع ܟܠܗ ܟܘ ܡܪܩܒܝ ܠܗ، ܘܟܘ ܡܘܨܠܝ ܠܢ أخبار ܚܕܬܐ ܒܚܕܬܐ. ܗܢܐ ܡܘ طرف ܕܘ ܥܡܝܕܢ، ܘܟܬܠܢ ܣܬܐ ܟܬܠܢ اتصالات ܥܡ الثوار ܒܓܘܐ ܕܝ معركة، ܒܓܘܐ ܕܘ بلد، ܕܟܡܛܐ ܠܢ أخبارات ܡܢܗ، وخاصة ܐܝ حقيقة ܕܘ ܡܝܕܝ ܕܟܘܐ، ܟܘܬܐ ܠܢ ܡܢܗ، وطبعا ܟܡܪܩܒܝܢܐ ܣܬܐ أخبارات ܕܟܘܬܐ ܠܢ، إن كان عن طريق ܕܘ فيسبوك ܘܕܘ تويتر ܘܕܐ إعلان، ܕܘ وسائل إعلان، ܘܟܡܚܘܠܝܢܐ ܕܡܢܩܝܢܐ ܐܡ معلومات ܕܟܢܐ حقيقية، ܘܕܟܡܩܪܪܝܢܐ ܕܐܘܒܝܢܢ ܕܢܫܪܝܢܢ على صفحتين. ܒܣ ܟܕ ܫܘܬܐܣܐ، ܝܥܢܝ ܡܕܝܢܝܐ ܐܘ ܫܘܬܐܣܐ ܙܕܩܢܝܐ، ܠܙܡ ܬܘܠܟܘ ܡܘܕܥܢܘܬܐ ܡܬܪܝ ܓܒ̈ܐ، ܝܥܢܝ ܩܝ ܠܐ ܟܘ ܣܝܡܘܬܘ ܐܣܘܪܐ ܥܡ ܛܘܟܣܐ، ܥܡ رجيم ܕܣܘܪܝܐ، ܘܠܓܢ ܬܘܐ ܫܪܝܪܘܬܐ ܠܛܝܒܐ ܕܟܘ ܦܪܣܘܬܘ ܡܝܩܪܬܐ ܠܝܢܕܐ؟ ܚܘܪܐ أسامة، ܓܪܒ ܠܢ غلبة ܘܟܡܓܪܒܝܢܐ ܗܘܠ ܥܕܢܐ ܣܬܐ. اتصال ܥܡ ܐܘ نظام غلبة صعبة ܝܘ، اتصال ܠܝܬ، ܩܛܥܝ ܩܡܘܬܝܢܐ، ܠܐ ܟܘܒܠܢ مجال ܕܐܘܒܝܢܐ ܘܫܩܠܝܢܐ. ܡܬܠܐ، ܒبداية ܕܝܕܝ ثورة، ܘܟܬܠܢ ܗܪܟܐ جمعية ܕمعارضين سوريين. ܡܓܪܒܠܢ غلبة ܬܘܐܠܢ حوار ܥܡ ܐܝ سفارة سورية ܘܥܡ لمياء شكور ܗܪܟܐ ܕܟܬܝܘܒ ܒفرنسا. ܒܣ ܨܕܠܢ على طول ܘܕܥܦܠܢ، ܠܐ ܗܘܐܠܢ مجال ܡܫܓܘܠܝܢܐ حتى ܒܚܪܝܬܘ ܩܪܠܗ ܠܦܘܠܝܣ ܘܡܘܦܩܠܢ ܡܝ سفارة. وبعدين اتصالات ܟܬܠܢ، ܡܓܪܒܠܢ حتى ܥܡ ܥܡܘ، ܥܡ شخصات ܕܟܢܐ ܡܘ ܥܡܝܕܢ، ܡܫܝܚܘܝܐ، ܡܢ ܒܢܝ ܕܘ ܥܡܝܕܢ، ܕܟܢܐ ܒܘ نظام، ܕܟܘ ܫܘܓܠܝ ܥܡܘ نظام، ܕܟܬܐ درجات ܒعسكرية، ܕܟܬܐ درجات ܒسياسة، ܘܟܬܐ مسؤوليات سياسية ܒܩܕܘܠܝܐ. ܐ شخصاني، شخصات غلبة ܡܢܐ ܝܕܝܥܐ ܘܩܪܝܒܐ ܝܢܐ ܐܠܝܢܐ، ܘܡܓܪܒܠܢ ܬܘܐܠܢ اتصالات ܥܡܝܐ ܘܬܘܐ حوار ܥܡܝܐ، يعني حتى ܐ شخصاني ܕܟܬܘܐ ܝܢܐ ܡܩܡ ܡܚܘܪܘܢܐ ܥܡ ܚܕܘܕܐ، ܩܛܥܐ ܘܡܗܘܫܩܘܠܘ ܥܡܝܢܐ ܘܡܚܬܠܢ ܐܫܡܘ ܥܠ ܓܒܝܢܝܕܢ إنه ܕܟܢܐ ܚܘܢܐ ܘܩܛܥܝ ܘܡܗܘܫܩܘܠܘ ܥܡܝܢܐ. ܐܝ ܕܪܒܘ ܟܬܘܐܠܢ حوار ܥܡܝܐ، ܟܬܘܐܠܢ اتصالات ܥܡܝܐ، ܕܩܕܪܝܢܐ ܡܐܬܒܬܝܢܐ حقائق ܙܬܪ، ܐܝܢܐ ܩܕ ܠܐ ܒܠܢ ܐܘ ܡܕܐ ܕܟܘܒܥܝܢܐ ܡܢܗ، ܘܠܐ ܒܠܢ ܐ معلومات حقيقية. ܬܘܕܝ ܣܓܝ ܡܝܩܪܬܘ ܠܝܢܕܐ ܐܠܝܐ ܕܟܬܝܘ ܐܝܡܐ ܠܘܠܬܘ ܪܘܫܡܝܬܘ ܒܫܡܐ ܕܘܢܐ ܘܠܘ ܐܬܘܪܝܐ ܕܙܘܟܐ ܕܒܪܢܫܘ ܥܡܝܬܘܐ ܡܝ ܡܕܝܢܬܘ ܕܦܪܝܣ ܒܘ ܐܬܪܘ ܕܦܪܢܣܐ. ܩܛܪܠܗ ܐܘ ܫܘܬܐܣܘ ܬܒܝܠܝܘ ܕܢܘܛܪ ܙܕܩ̈ܐ ܕܒܪܢܫܘ IGFM ܟܢܘܫܝܘ ܪܘܝܚܘ ܝܘܡܐ ܕܫܒܬܘ 20 ܡܝܪܚܢܘ ܒܝ ܡܕܝܢܬܘ ܕܦܪܢܟܦܘܪܬ ܒܐܠܡܢܝܐ. ܘܕܪܫܠܗ ܐܘ ܟܢܘܫܝܢܘ ܕܡܫܬܘܬܦܠܗ ܐܝܒܗ ܡܡܬܠܘܢ̈ܐ ܕܐܬܪ̈ܘܬܐ ܘܫܘܬܐܣ̈ܐ ܙܕܩܢܘܝܐ ܘܦܘܠܝܛܝܩܘܝܐ ܘܥܕܬܢܘܝܐ، ܕܪܫܠܗ ܐܨܒܘܬܘ ܕܥܡܐ ܛܠܝܡܐ ܡܝ ܒܪܝܬܘ ܟܘܠܗ، ܘܗܘܠܗ ܐܦܬܘ ܪܘܝܚܬܘ ܠܨܒܘܬܘ ܕܘ ܥܡܘ ܐܬܘܪܝܘ ܒܘ ܐܬܪܘ ܕܬܘܪܟܝܐ. ܐ ܡܡܬܠܘܢ̈ܐ ܕܘ ܥܡܘ ܐܬܘܪܝܘ ܕܟܬܢܐ ܗܕܘܡܐ ܒܘ ܫܘܬܐܣܘ ܕIGFM ܡܩܪܘܐ ܬܫܪܘܪܘ ܙܕܩܢܘܝܘ ܥܠ ܐܝ ܐܝܟܢܘܬܘ ܕܘ ܥܡܝܕܢ ܒܘ ܐܬܪܘ ܕܬܘܪܟܝܐ، ܕܝܠܘ ܢܘܐܝܬ ܥܠ ܐܝ ܨܒܘܬܘ ܕܘ ܟܬܒܘ ܕܦܪܣܠܗ ܐܝ ܘܙܝܪܘܬܘ ܕܝ ܬܪܒܝܬܘ، ܘܐܝ ܨܒܘܬܘ ܕܘ ܕܝܪܘ ܕܡܘܪ ܓܒܪܝܐܝܠ. ܘܡܛܘܠ ܡܝܕܥܝܢܐ ܡܘܕܥܢܘܬܘ ܪܘܝܚܬܘ ܥܠ ܐܝ ܨܒܘܬܬ̈ܐ ܟܝܬܐ ܥܡܝ ܥܠ ܐܘ Skype ܡܝܩܪܘ ܨܒܪܝ ܐܠܟܢ ܟܬܝܘ ܚܕ ܡܢ ܗܕܘܡ̈ܐ ܕܘ ܫܘܬܐܣܘ ܬܒܝܠܝܘ ܕܢܘܛܪ ܙܕܩ̈ܐ ܕܒܪܢܫܘ ܡܝ ܡܕܝܢܬܘ ܕܦܪܢܟܦܘܪܬ. ܒܫܝܢܘ ܡܝܩܪܘ ܨܒܪܝ. ܬܘܕܝ ܫܠܘܡܝ. ܡܝܩܪܘ ܨܒܪܝ، ܐܝ ܕܪܒܘ ܫܦܥ ܐܘ ܟܢܘܫܝܢܘ ܡܢܗ ܐܢ ܢܘܩܙ̈ܐ ܪ̈ܝܫܘܝܐ ܕܪܫܚܘ ܒܘ ܟܢܘܫܝܢܘ؟ ܫܘܬܐܣܘ ܬܒܝܠܝܘ ܕܢܘܛܪ ܙܕܩ̈ܐ ܕܢܘܫܘܬܘ ܡܫܬܣ ܒܝ ܫܢܬܐ ܕ1971، ܟܘ ܕܪܫ ܐܙܠܡܝܐ ܐܬܡܝ ܕܟܘܐ ܒܢ ܐܬܪ̈ܘܬܐ ܬܒܝܠܝܬ، ܡܡܬܠܘܢܘܝܘ ܒ40 ܐܬܪ̈ܘܬܐ. ܐܚܢܐ ܡܝ ܫܢܬܐ ܕ1980 ܟܘ ܥܒܕܝܢܐ ܥܡܘ ܫܘܬܐܣܢܘ، ܕܪܫܠܗ ܒܘ ܟܢܘܫܝܘ ܕܝܘܡܐ ܕܫܒܬܘ ܐܝ ܐܝܟܢܘܬܘ ܕܘ ܥܡܝܕܢ ܐܘ ܐܝ ܐܝܟܢܘܬܘ ܕܬܘܪܟܝܐ، ܡܥܒܪܠܗ ܐܘ ܫܘܠܘ ܕܡܫܝܚܘܝܐ ܒܐܦܓܢܣܬܢ، ܐܘ ܫܘܠܘ ܕܐܩܠܝܘܬܘ ܕܡܫܝܚܘܝܐ ܒܘ ܟܝܢ، ܐܝ ܐܝܟܢܘܬܘ ܕܡܫܝܚܘܝܐ ܐ ܫܘܚܠܦܐ ܕܟܘܐ ܒܢ ܐܬܪ̈ܘܬܐ ܕܝ ܥܪܒܘܬܘ ܒܡܨܪ، ܘܡܥܒܪܠܢ ܐܘ ܫܘܠܘ ܕܘ ܐܬܪܘ ܕܣܘܪܝܐ ܣܬܝ، ܒܫܘܠܐ ܕܟܬܘܐ ܝܘܡܐ ܕܫܒܬܘ. ܡܝܩܪܘ ܐܠܟܢ، ܡܢܗ ܐ ܛܝܒ̈ܐ ܚܪ̈ܘܝܐ ܐܘ ܐ ܡܘܕܥܢܘܝܘܬ̈ܐ ܚܪ̈ܘܝܐ ܕܐܬܠܟܘ ܥܠ ܐܝ ܨܒܘܬܘ ܕܘ ܟܬܒܘ ܕܟܘ ܡܝܬܘܠܦ ܒܢ ܡܕܪ̈ܫܝܘܬܐ ܕܬܘܪܟܝܐ ܒܘ ܣܕܪܘ ܕ10 ܟܕܥܝܢܐ، ܐ ܛܝܒ̈ܐ ܚܪ̈ܘܝܐ ܡܢܗ ܓܒܝܟܘ؟ ܐܘ ܫܘܬܐܣܢܘ ܟܠ ܬܪܝ ܝܪ̈ܚܐ ܟܘ ܡܘܝܕ ܡܘܕܥܢܝܘܬܘ ܥܠ ܫܘܫܘܬܐ ܕܟܘܐ ܒܢ ܐܬܪ̈ܘܬܐ ܕܟ ܡܛܠܘܡܝ ܐܩܠܝܘܬܐ ܕܝܠܘ ܢܘܐܝܬ ܐ ܡܫܝܚܘܝܐ، ܛܠܝܒ ܡܢܝܢܐ ܣܬܝ ܕܘܒܝܢܐ ܡܘܕܥܢܘܬܘ ܥܠ ܫܘܫܘܬܐ ܚܪ̈ܘܝܐ ܕܟܘܐ ܒܬܘܪܟܝܐ، ܕܟܬܘܐ ܚܕ ܡܢ ܫܘܠ̈ܐ ܡܙܒܢܘ ܝܪܝܟܘ، ܐܘ ܟܬܒܘ ܕܟܬܝܒ ܒܢ ܡܕܪ̈ܫܝܘܬܐ ܬܘܪܟܘܝܐ ܒܘ ܣܕܪܘ ܕ10، ܥܠ ܐܘ مكتب ܙܒܢܘ ܕܘ ܥܡܝܕܢ ܘܕܢ ܐܪܡܢܘܝܐ ܕܟܬܝܒܘ ܒܘ ܟܬܒܢܘ إنه ܐܘ ܥܡܘ ܐܪܡܢܘܝܘ ܘܣܘܪܝܘܝܘ ܘܐܬܘܪܘܝܘ ܟܠܕܘܝܘ ܕܟܬܘܐ ܚܝܝܢ ܕܝ دولة، ܒܫܘܕܘܝܐ ܕܗܘܠܗ ܐܝ ܫܘܠܛܢܘܬܘ ܕܬܘܪܟܝܐ ܕܝܠܘ ܢܘܐܝܬ ܐܝ ܘܙܝܪܘܬܘ ܕܝ ܬܪܒܝܬܘ ܠܐ ܚܘܪܢܝܕܢ إنه على أساس ܐܟܬܘ ܟܕ ܡܩܝܡܝ ܐܘ ܡܕܐ ܕܟܬܘܐ ܟܬܝܒܘ ܠܐ ܬܪܝܨܘ ܥܠ ܐܘ ܥܡܝܕܢ ܥܠ ܐܪܡܢܘܝܐ ܡܘ ܟܬܒܘ، ܡܢ ܟܠ ܦܪܘܣ ܟܘ ܒܥܢܘ ܕܡܘܕܥܢܘ إنه ܐܝ ܡܘܕܥܢܘܬܘ ܕܗܘܝܠܢ، ܐܘ ܡܕܢܘ ܕܟܬܘܐ ܒܟܬܒܐ ܕܘ مكتب ܙܒܢܘ ܕܘ ܬܠܝܦܘ ܕܡܕܪ̈ܫܝܘܬܐ ܕܘ ܣܕܪܘ ܕ10 ܠܐ ܡܩܡܐ، عكس ܕܘ ܡܕܐ ܡܙܝܕܐ ܡܕܘܢܐ إنه ܗܝܫ ܠܬܢܐ ܬܪܝܨܐ ܒܘ مكتب ܙܒܢܘ ܕܗܘܝ ܒܘ ܥܡܝܕܢ ܬܘܪܟܝܐ. ܥܠ ܐܘܟܐ ܡܘܕܥܠܢ ܐܝ ܨܒܘܬܬ̈ܐ ܐܚܢܐ ܠܘ ܫܘܬܐܣܘ ܬܒܝܠܝܘ ܕܢܘܛܪ ܙܕܩ̈ܐ ܕܢܘܫܘܬܘ، ܕܡܝܕܝܠܗ ܒܐܘܠܨܘܝܘܬܘ ܘܕܡܩܕܡ ܬܫܪܘܪܘ ܠܘ ܚܝܘܕܘ ܕܐܘ ܪܝܦܝ، ܠܦܪܠܡܢܬܪܝܐ ܕܐܘ ܪܝܦܝ، ܘܕܘ ܫܘܬܐܣܢܘ ܕܟܬܠܗ ܦܪܥܐ ܒܕܘܠ ܕܟܬ ܗܝܐ ܫܟܝܚܐ ܐܦܐ. ܒܣ ܐܕܝܥܝܢܐ ܡܝܩܪܐ ܨܒܪܝ ܐܝ ܣܒܘܬܐ ܕܡܪܝ ܓܒܪܝܐܝܠ ܣܬܝܟܬ ܘܚܕܐ ܡܣܒܘܬܐ ܕܪܫܟܐ ܘܒܘ ܟܢܘܫܝܐ ܕܝܘܡܐ ܕܫܒܬܐ. ܢܩܗܪܬܐ ܟܒܥܢܐ ܡܢܘܟ ܕܒܬ ܠܝ ܡܘܕܥܢܘܬܐ ܥܠ ܐܝ ܣܒܘܬܬܐ ܡܢܝ ܐܛܝܒ̈ܐ ܚܪ̈ܝܐ ܕܐܬܠܟܘ ܡܘܬܪܐ. ܬܪܝܨ ܟܒܥܢܐ ܕܐܡܪܢ ܐܢܘ ܐܘܫܘܠܐ ܕܡܪܝ ܓܒܪܝܐܝܠ ܒܫܘܪܐ ܟܝܒܝ ܕܐܡܪܢ ܚܕ ܡܢܩ ܙܐ ܐܘܠܨܝܐ ܒܘ ܫܘܬܐܣܢܐ ܕܦܠܚ ܠܗ ܡܐ ܙܒܢܐ ܝܪܝܟܐ ܒܣܒܘܬܐ ܕܡܪܝ ܓܒܪܝܐܝܠ ܐܘܫܘܠܢܐ. ܐܝܕܐ ܐܚܢܐ ܛܥܝܢܢܐ ܐܘ ܫܘܬܐܣܐ ܠܐ ܟܛܥܐ ܠܗ ܓܙܝܐ ܒܬܪܗ. ܡܬܠ ܗܕܐ ܛܠܒܝ ܗܘܐ ܐܫܘܫܬܐ ܚܪ̈ܝܐ ܕܗܘܢ ܒܘ ܫܘܠܐ ܕܡܪܝ ܓܒܪܝܐܝܠ. ܐܚܢܐ ܡܘܕܥܠܢ ܐܠܗ ܐܢܘ ܠܝܟܘ ܡܬܝ ܐܘܫܘܠܐ ܕܡܪܝ ܓܒܪܝܐܝܠ ܐܕܝܘܡܐ، ܟܕ ܟܬܝܐ ܝܕܝܥܐ ܠܘ ܥܡܝܕܢ ܟܠܗ، 13 ܒܘ ܝܪܚܐ ܕܢܫܬܐ 2012، ܐܘ ܒܝܬ ܕܝܢܐ ܥܠܝܐ ܕܬܘܪܟܝܐ ܕܟܐ ܒܐܢܩܪܐ ܡܕܠܗ ܦܣܩܢܐ ܒܚܩ ܕܢ ܪܥܘܬܐ ܕܡܪܝ ܓܒܪܝܐܝܠ ܐܢܘ ܩܣܡ ܡܢ ܪܥܘܬܢܝ، ܝܥܢܝ ܩܕ ܟܐܡܪܢ ܩܣܡ ܡܢܝܢܐ ܪܒܐ ܡܢ ܪܥܘܬܢܝ ܡܝ ܬܗܘܢ ܠܝ ܚܙܝܢܐ ܕܝ ܕܘܠܬ ܕܬܘܪܟܝܐ. طبعاً، ܒܘ ܩܪܪܢܐ ܕܡܝܬ على أساس ܐܚܢܐ ܕܥܝܢܢ ܗܢܘ قرار ܟܕ ܗܘܐ ܥܒܪ ܒܚܝܐ، ܒܣ ܐܝ ܡܘܕܥܢܘܬܐ ܕܗܘܐ ܠܢ ܘܕܟܬܝܐ ܟܬܝܒܐ ܣܝܟܐ ܒܘ ܦܣܩܢܐ، ܐܢܘ ܐܘ ܥܡܝܕܢ ܟܝܒܝ ܒܓܘ ܕ15 ܝܘܡܐ ܡܚܘܐ ܕܠ ܩܘܒܠܐ، ܝܥܢܝ ܣܘܡ احتراز ܥܠ ܦܣܩܢܢܐ، ܥܠ ܩܪܪܢܐ، ܐܘܥܕܐ ܐܩܘ ܝܘܡܝܕܢ ܒܝܢ ܒܒܢܘܬܐ ܕܐܩܘ ܝܘܡܐ ܡܪܝ ܓܒܪܝܐܝܠ ܘܐܣܢܓܪܬܐ ܡܩܕܡܐ ܒܘܥܘܬܐ ܠܘ ܒܝܬ ܕܝܢܐ ܥܠܝܐ ܕܬܘܪܟܝܐ ܠܐܢܩܪܐ، ܐܢܘ ܐܘ ܡܕܐ ܐܘ ܦܣܩܢܐ ܕܡܝܬ ܠܐ ܬܝܐ ܬܪܝܨܐ، ܗܠ ܐܘܥܕܐ ܠܐ ܬܝ ܦܘܢܝܐ ܥܠ ܫܘܠܢܐ، ܐܢ ܕܘܬܐ ܕܥܪ ܦܘܢܝܐ ܕܡܐܟܕܝ ܐܘ ܦܣܩܢܐ ܕܡܕܐ، ܐܝ ܡܥܢܝܕܐ ܟܕ ܬܘܪܟܝܐ ܟܕ ܡܚܬܝ ܕܘܬܐ ܥܠ ܥܦܪܢܐ ܕܡܪܝ ܓܒܪܝܐܝܠ ܘܗܢܘ ܟܕ ܗܘܐ ܡܕܐ غلبة ܡܟܝܘܢܐ ܠܘ ܥܡܝܕܢ ܓܘܢܝܬ، ܕܝܠܢܝܬ ܠܘ ܥܡܝܕܢ ܟܚܝܐ ܒܬܘܪ ܥܒܕܝܢ ܘܠܐܩܘ ܝܘܡܐ ܠܐ ܥܘܡܪܐ ܕܡܪܝ ܓܒܪܝܐܝܠ. ܐܚܢܐ ܡܫܡܥܠܢ ܐܝ ܣܒܘܬܬܐ ܠܘ ܫܘܬܐܣܐ ܬܒܝܠܝܐ ܕܬܕܩܝ ܐܢܫܘܬܐ، ܕܡܝܕܠܗ ܒܐܘܠܨܝܘܬܐ ܐܘ ܫܘܠܢܐ. ܒܣ ܡܠܦܢܐ، ܫܘܒܩܢܐ ܡܠܦܢܐ ܨܒܪܝ، ܒܣ ܗܘܟܐ ܟܢܘܫܝܐ ܝܐ ܗܘܟܐ ܫܘܬܐܣܐ، ܡܢ ܡܥܒܕܢܘܬܐ ܟܬܠܗ ܝܐ ܡܢ تأثير ܟܛܪܗ ܥܠ ܐܝ ܦܘܠܝܛܝܩܐ ܐܘ ܥܠ ܐܝ سياسة ܕܘ ܚܝܕܐ ܕܐܘܪܝܦܝ ܐܘ ܕܝ سياسة ܬܒܝܠܝܬܐ؟ ܟܝܬܘ ܡܥܒܕܢܘܬܐ ܡܕܐ؟ ܐܘ ܫܘܬܐܣܢܐ ܠܐ ܬܝܐ ܡܨܪܐ ܒܓܒܐ ܦܘܠܝܛܝܩܝܐ، ܐܢܘ ܡܕܠܗ ܣܪܛܐ ܫܦܝܪܬܐ غلبة ܕܝܠܢܝܬ ܒܘ ܚܝܕܐ ܕܐܘܪܝܦܝ، ܟܬܘܠܗ ܕܘܪܐ ܪܒܐ ܒܘ ܢܦܘܠܐ ܕܘ ܫܘܪܐ ܕܒܪܠܝܢ، ܐܘ ܟܝܒܝ ܕܐܡܪܢ ܕܗܘܝ ܫܘܚܠܦܐ ܒܪܘܣܝܐ، ܡܫܬܥܠܗ ܕܘܪܐ ܪܒܐ ܐܘ ܫܘܬܐܣܢܐ. ܐܚܢܐ ܡܝ ܫܢܬܐ ܕ1980 ܟܥܒܕܝܢܐ ܐܥܡܐ، ܐܘ ܫܘܬܐܣܢܐ ܟܡܝ ܡܘܕܝ ܐܬ ܫܘܪܝܕܐ ܒغلبة ܒܐܘܠܨܝܘܬܐ ܒܫܪܝܪܘܬܐ ܒܘ ܚܝܕܐ ܕܐܘܪܝܦܝ، ܐܝܢܐ ܩܕ ܟܘܐ ܫܘܠܐ ܥܠ ܩܠܝܘܬܐ ܕܝܠܢܝܬ ܥܠ ܥܡܐ ܕܟ ܡܛܠܘܡܝ ܒܐܬܪ̈ܘܬܐ ܡܫܚܠܦ̈ܐ، ܟܛܠܒܝ ܬܫܘܪܐ ܡܢ ܐܢܘ ܗܢܝ ܡܢ ܚܝܪܬܬܐ ܥܠ ܣܒܘܬܐ ܕܟܘܐ ܒܢ ܐܬܪ̈ܘܬܢܝ. ܐܘ ܬܫܘܪܐ ܕܟܡܝ ܩܕܡ ܠܦܪܠܡܢܬܐ ܕܐܠܡܢܝܐ، ܠܦܪܠܡܢܬܐ ܕܐܘܣܛܘܪܝܐ، ܕܣܘܝܣܪܐ، ܕغلبة ܐܬܪ̈ܘܬܐ ܕܟܬܐ ܦܪܥܐ ܐܦܐ، ܘܕܝܠܢܝܬ ܠܘ ܚܝܕܐ ܕܐܘܪܝܦܝ ܟܘܡܝܡܐ ܕܐܘ ܬܫܘܪܬܐ ܒܐܘܠܨܝܘܬܐ ܣܓܝ، ܘܟܡܥܒܕ ܐܥܠܗ ܐܢܘ ܐܘ ܫܘܬܐܣܢܐ ܟܕ ܡܠܝ ܠܐ ܬܝܐ ܡܨܪܐ ܒܐܝܐ ܓܒܐ ܦܘܠܝܛܝܩܝܐ ܐܘ ܒܐܬܪ̈ܘܬܐ ܚܝܪܝܐ ܡܘܚܣܝ ܟܘܡܝܡܐ ܕܬܫܘܪܬܐ ܣܓܝ ܣܓܝ ܐܘܠܨܝܘܬܐ، ܗܝ ܕܡܢܘܟܣܝ ܡܨܪܝܐ ܐܘ ܫܘܬܐܣܢܐ ܒܐܡܘܬܐ ܡܚܝܕ̈ܐ، ܝܥܢܝ ܒܘ ܚܝܕܐ ܒܐܡܘܬܐ ܡܚܝܕ̈ܐ، ܘܟܡܩܕܡ ܬܫܘܪܬܐ ܠܬܡܘܣܬܝ. ܡܝܩܪܐ ܨܒܪܝ ܐܠܟܢ، ܗܕܡܐ ܕܘ ܫܘܬܐܣܐ ܬܒܝܠܝܐ ܕܢܛܪ ܙܕܩ̈ܐ ܕܒܪܢܫܐ، ܬܘܕܝ ܣܓܝ ܕܗܘܬ ܥܡܝ ܡܝ ܦܪܢܟܦܘܪܬ. ܬܘܕܝ ܣܓܝ ܐܠܟܘܣܬܝ ܕܗܘܟܠܢ ܐܘ ܦܪܣܢܐ ܕܡܫܡܥܝܢܐ ܐܝ ܣܒܘܬܐ ܕܟܘܐ ܒܢ ܐܬܪ̈ܘܬܐ ܕܢܐ ܒܘܬܐ ܠܘ ܥܡܝܕܢ ܟܠܗ. ܬܘܕܝ ܣܓܝ ܠܦܘܠܚܢܬܟܘܢ. ܬܘܕܝ. ܒܩܪܝܬܐ ܪܘܫܡܝܬܐ ܡܝ ܢܘܩܙܬܐ ܡܪܕܘܬܢܝܬܐ ܕܐܬܘܪ ܒܗܘܠܢܕܐ ܘܡܘ ܓܒܐ ܕܦܘܪܩܢܐ ܕܐܬܘܪ، ܡܛܝܐ ܡܫܕܪܘܬܐ ܡܘ ܥܡܐ ܐܬܘܪܝܐ ܒܠܬܒܝܐ ܒܣܘܥܪܘܬܐ ܠܘ ܐܬܪܐ ܕܣܘܝܕ. ܘܟܪܟܠܗ ܐܝ ܡܫܕܪܘܬܬܐ ܒܡܬܚܐ ܕܬܪܝ ܝܘܡ̈ܐ ܥܠ ܫܘܬܐܣ̈ܐ ܐܘܡܬܢܝ̈ܐ ܐܬܘܪ̈ܝܐ ܘܥܠ ܦܪ̈ܨܘܦܐ ܢܗܝܪ̈ܐ ܕܘ ܥܡܝܕܢ. ܘܐܡܡܠܗ ܗܘܢ ܥܠ ܐܘ ܛܘܘܪܐ ܕܐܢܐ ܣܘܪ̈ܐ ܒܝܢ ܕܘ ܥܡܝܕܢ ܒܬܪܝ ܓܒ̈ܐ. ܡܝܩܪܐ ܦܒܠ ܙܝܕܘܒ ܐܘ ܪܫܢܐ ܕܝ ܡܫܕܪܘܬܐ ܡܠܐ ܠܗ ܠܐܣܝܪܝܐ TV ܥܠ ܐܝܟܢܝܘܬܐ ܕܘ ܥܡܐ ܐܬܘܪܝܐ ܒܐܪܡܢܝܐ ܘܠܬܒܝܐ ܘܐܬܪ̈ܘܬܐ ܕܘ ܚܝܕܐ ܣܘܒܝܬܝܐ ܕܥܒܪ، ܐܘܦ ܡܠܐ ܠܗ ܥܠ ܐܘ ܢܝܫܐ ܕܝ ܣܘܥܪܘܬܬܐ. ܐܕܝܐ ܕܐܚܢܢ ܒܚܝܚ ܓܘ ܪܝܓܐ، ܓܘ ܠܬܒܝܐ ܐܝܬܠܢ 12 ܣܘܪܐ، ܪܒܐ ܠܐ، ܐܝܬܪ ܓܘ ܠܬܒܝܐ ܒܥܝܚ ܐܚܢܢ ܕܚܕ ܓܢܣ ܦܪܘܓܪܡܐ ܐܝܬܠܢ ܩܐ ܒܘܬ ܣܘܪܐ. ܒܥܝܚ ܥܒܕܚ. ܐܘܝ ܪܒܐ ܒܣܝܡ ܕܟܬܘܪ ܐܒܪܗܝܡ، ܕܟܬܘܪ ܓܡܝܠ، ܕܟܬܘܪ ܣܝܡܘܢ، ܩܒܘܬ ܩܪܝܢ ܠܐܟܐ ܝܢ ܐܬܚ ܚܕ ܬܪܝ ܝܘܡܢ ܬܦܩܚ. ܐܚܢܢ ܗܘܝܚ ܓܢܣ ܚܘܪܘܝ member ܣܘܪܝ съезд ܓܘ ܐܪܡܝܢܝܐ. ܐܚܢܢ ܪܒܐ ܪܙܝ ܝܘܚ ܝܢ ܐܬܚܐ ܟܡܐ ܓܘܬܐ ܕܐܝܬܠܢ ܡܢ ܣܘܪܝܐ، Sweden. ܐܘܝ ܪܒܐ ܒܣܝܡ، ܐܓܢ ܚܕ ܫܘܠܐ ܠܙܡ ܠܗ، ܐܚܢܢ ܟܡܨܚ ܙܝܓܐ ܡܚܚ، ܚܕ ܝܕܥܚ ܡܘܕ ܫܘܠܐ ܟܡܨܚ ܡܘܝܕܠ ܥܒܕܚ. ܡܛܟܣ ܠܗ ܐܘ ܚܘܝܕܐ ܐܬܘܪܝܐ ܕܢܝܫܐ ܠܘܡܕܐ ܪܘܝܚܐ ܥܠ ܥܣܒܘܬܐ ܕܢܝ ܣܘܪ̈ܐ ܒܝܢ ܕܐܡܗ̈ܬܐ ܘܒܢܬ̈ܐ، ܝܘܡܐ ܕܫܒܬܐ 20 ܡܝܪܚܐ ܕܬܫܪܝܢ ܩܕܡܝܐ، ܒܘ ܒܝܬܐ ܡܪܕܘܬܢܝܐ ܕܢܘܫܒܘܪܝ ܒܣܬܘܟܗܘܠܡ. ܘܡܫܬܘܬܦ ܠܗ ܒܘ ܠܘܡܕܢܐ ܡܢܝܢܐ ܣܓܝܐ ܡܗܕܡܝܬ̈ܐ ܕܘ ܚܘܝܕܐ ܕܢܝܫܐ ܕܐܬܐ ܡܢ ܡܕܝܢܬ̈ܐ ܡܫܗܠܦܬ̈ܐ ܡܘ ܐܬܪܐ ܕܣܘܝܕ. ܐܝ ܪܝܫܢܝܬܐ ܕܘ ܚܘܝܕܐ ܕܢܝܫܐ ܡܝܩܪܬܐ ܣܡܝܪܐ ܓܪܓܘ ܡܠܐ ܠܗ ܠܐܣܝܪܝܐ TV ܥܠ ܐܘ ܢܝܫܐ ܕܘ ܬܘܪܓܡܢܐ ܘܪܢܝ ܕܐܬܢ ܡܡܫܬܘܬܦܢ̈ܐ. ܐܕܝܘܡܐ ܐܘ ܚܘܝܕܐ ܕܢܝܫܐ ܣܡ ܠܗ ܡܘܬܒܐ ܥܠ ܐܡܐ ܘܒܪܬܐ ܐܝ ܣܘܪ̈ܐ ܐܝ ܕܪܒܢܐ ܥܡ ܚܕܕܐ. ܡܡܩܡ ܐܘܥܕܐ ܘܐܝ ܕܪܒܐ ܟܝܒܢ ܣܡܝܢܢ ܫܬܘܬܪ. ܘܡܫܬܘܬܦܐ ܐܘ ܚܘܕܪܐ ܕܢܘܪܫܘܦܝܢܓ، ܡܠܝܢܫܘܦܝܢܓ ܐܬܢ، ܘܒܘ ܟܝܪܟܐ، ܐܬܪܝ ܚܘܕܪ̈ܐ ܘܣܘܕܪܬܠܝܐ. ܘܬܘܪܓܡܐ ܓܠܒܐ ܟܝܣܘܝܐ ܕܠܙܡ ܟܝܬ ܣܢܝܩܘܬܐ ܒܝܢ ܕܢܝ ܫܝܕܢ، إنه ܡܫܓܠܝ ܥܠ ܗܘ ܚܕ ܡܕܐ. ܘܕܩܕܪܝܢܐ ܐܘܥܕܐ ܡܫܓܠܝܢܐ، يمكن ܡܩܡ 11 ܫܢ̈ܐ ܠܐ ܩܕܪܝܢܐ ܡܫܓܠܝܢܐ ܗܘܐ ܐܘ ܡܕܢܐ. لأنه ܟܠܗ ܠܓܒ معترفي إنه ܟܝܬܘ ܡܕܐ، ܐܝܐ ܡܘܩܕܡܐ ܗܘ ܚܕ punkt slut. ܫܚܠܘܦܐ ܗܘܝ ܒܘܟܢܫܘ. ܘܐܘܥܕܐ ܟܬܠܢ، ܐܘܥܕܐ تقريبا ساعة 2، ܟܬܠܢ grupper ܚܡܫܐ ܟܘܐ ܕܪܫܐ ܥܠ ܫܘܐܠ̈ܐ. ܘܒܬܪ ܟܬܠܢ ܣܬܐ paneldebatt، ܪܢܝܐ ܫܡܥܘܢ ܐܘܠܣܘܢ ܟܬܝܐ ܐܝ ܡܫܬܐܠܢܝܬܐ، debattör، ܕܡܫܝܠܐ ܫܘܐܠ̈ܐ، ܘܡܫܝܠܐ ܫܘܐܠ̈ܐ ܓܠܒܐ ܣܬܐ ܠܡܪܝܡ ܓܪܝܣ. ܡܓܒܐ ܐܚܪܢܐ ܡܚܘܐ ܠܗ ܡܬܪܓܡܢܝܬܐ ܡܪܝܡ ܓܪܝܣ ܓܘܬܡܢ ܒܕܪ̈ܫܐ ܘܒܘܚܢ̈ܐ ܝܘܠܦܢܝ̈ܐ ܕܣܡ ܠܗ، ܐܝܟܢܐ ܡܫܘܫܛܝܢܐ ܐܢܝ ܣܘܪ̈ܐ ܒܝܢ ܕܗܕܡ̈ܐ ܕܝ ܐܝܩܪܬܐ ܐܬܘܪܝܬܐ ܘܕܝܠܢܐܝܬ ܐܝ ܐܡܐ ܘܐܝ ܒܪܬܐ، ܘܡܠܐ ܠܗ ܥܠ ܥܝܠܬ̈ܐ ܘܣܒܒ̈ܐ ܕܩܛܪ̈ܐ ܕܟܘܢ ܒܝܢܬܝܗܝ. ܟܡܝܢܐ ܐܝ ܣܘܪ̈ܐ ܝܥܢܝ ܡܗܘܐ ܗܘܐ ܫܩܘܠܐ ܒܝܢ ܠܝ ܐܡܐ ܘܠܝ ܒܪܬܐ ܟܘܡܝ ܐܬܪ، ܐܡ ܥܕܢܐ ܕܟܬܢܐ ܡܠܪܘܠ ܘܠܘܓܠ ܘܡܘ ܥܘܡܪܐ ܕܝ ܒܪܬܐ. ܐܡ ܥܕܢܐ ܕܟܬܢܐ ܡܠܪܘܠ ܕܡܝܢܐ ܟܝܒܢ، ܝܥܢܝ ܟܘܚܫܒܢܐ ܡܠܪܘܠ ܕܝ ܐܡܐ ܘܕܝ ܒܪܬܐ. ܗܢܝ ܟܘܡܝ ܚܫܘܒܝ ܐܗܐ ܥܕܝܕܢ ܘܥܡܝܕܢ ܕܟܬܝܘ ܚܕܪܝܐ، ܚܨܬ ܐܝ ܩܪܬܬܐ. ܟܝܬܘ ܣܬܝ ܒܬܪ ܐܘ اجتماع ܕܘ ܣܘܝܕ، ܝܥܢܝ det svenska samhället، ܡܬܡܐ ܕܡܝܢܐ ܡܝ ܐܬܪܝ، ܐܝ ܐܡܐ ܡ ܐܬܪܐ ܕܡܝܢܐ ܝܢܐ ܩܕ ܐܬܝܘ ܠܐܪܟܐ، ܝܥܢܝ ܓܪܝ ܡܕܢ̈ܐ ܕܩܕܝܪܘ، ܕܡܝܢܐ ܡܢܝܘ ܡܪܚ ܡܕܢ̈ܐ ܒܠܟܐ ܕܡܝܢܐ ܐܒܝܥܐ ܕܡܚܘܝܘ ܠܝ ܒܪܬܐ، ܗܢܘ ܠܩܘ ܐܬܠܚ ܘܗܢܘ ܟܝܒܢ ܡܬܦܟܪܝܢܐ ܐܝܒܗ ܗܘ ܚܕ ܒܘ ܫܟܠܢܐ. ܘܒܬܪ ܟܝܬܘ ܡܕܢ̈ܐ ܣܬܝ ܕܟܘ ܓܘܪܐ ܒܝܢ ܕܝ ܥܠܝܡܘܬܐ، ܕܟܘܡ ܐܬܪܝ ܒܘ، ܝܥܢܝ ܥܠܝ ܐܡܐ ܘܥܠܝ ܒܪܬܐ. ܘܬܫܪܪܐ ܟܡܝܠܐ ܥܠ ܐܘ ܬܘܪܓܡܢܐ ܟܕ ܦܪܣܝܢܐ ܠܟܘܝܘ ܥܠ ܐܣܝܪܝܐ TV ܥܠ ܩܪܝܒܐ. ܘܛܒܐ ܚܪܝܐ ܥܠ ܐܘ ܣܦܘܪܬܝܐ. ܐܝܓܘܕܐ ܕܐܣܝܪܝܣܟܐ FF ܚܣܝܪܐ ܐܘ ܡܘܪܝܐ ܚܪܝܐ ܥܡ ܝܢܫܘܦܝܢܓ ܣܘܕܪܐ ܒ2-0 ܘܗܘܝܐ ܒܘ ܕܪܓܐ ܕ12 ܒ33 ܢܘܩܙ̈ܐ. ܐܘ ܡܕܪܫܢܐ ܘܐܝ ܡܕܒܪܢܘܬܐ ܕܐܝܓܘܕܐ ܟܘܡ ܛܝܒܝ ܠܘ ܡܘܪܝܐ ܚܕܬܐ ܕܟܬܘܐ ܒܝ ܘܚܕܐ ܕܣܦܝܪ ܕܓܠܐ ܕܣܘܕܪܬܠܝܐ، ܝܘܡܐ ܕܬܪܝ 19 ܡܝܪܚܢܐ، ܡܩܒܠ ܗܠܡܣܬܐ ܕܟܬܝܘ ܒܘ ܕܪܓܐ ܕܬܠܝܬܝܐ. ܟܦܬܢ ܣܬܝܦܢ ܒܬܢ ܩܪܐ ܠܗ ܠܪܘܚܡܐ ܕܐܣܝܪܝܣܟܐ FF ܕܡܫܬܘܬܦܝ ܘܣܘܡܟܝ ܐܝܓܘܕܐ ܒܘ ܡܘܪܝܐ ܕܝܘܡܐ ܕܬܪܝ. ܫܠܡܐ ܘܫܠܘܡܐ ܥܠ ܟܠܝܟܘ، ܥܠܝܡ̈ܐ ܘܥܠܝܡܘܬܐ. ܟܬܠܢ ܝܘܡ ܕܬܪܝ ܡܐܟ ܓܠܒܐ مهم ܒܘ ܒܝܬܐ ܥܠ ܗܠܡܣܬܐ. ܟܢܛܪܝܢܐ ܡܩܐ ܡܢܝܟܘ ܕܚܕܪܝܬܘ، ܕܐܬܝܬܘ ܕܚܕܪܝܬܘ ܡܐܟܢܐ ܓܠܒܐ مهم ܠܓܢܝܢܐ. ܘܡܐܟ ܕܟܡܪܝܢܐ ܠܗ ܡܚܠܨܠܢ ܐܘ contract ܫܬܐ ܚܪܬܐ. ܘܐܝ معاونة ܕܟܝܒܢ ܩܣܠܐ ܡܢܝܟܘ ܓܠܒܐ ܓܠܒܐ مهم ܠܓܢܝܢܐ، ܟܡܥܠܝܘܠܢ ܓܠܒܐ ܣܬܐ، ܘܡܘܚܐ ܟܢܛܪܝܢܐ ܕܓܠܒܐ ܡܢܝܟܘ ܕܚܕܪܝܬܘ، ܕܐܬܝܬܘ ܕܚܕܪܝܬܘ ܠܢ. ܬܘܕܝ ܓܠܒܐ. ܗܢܘ ܗܘܐ ܐܘ ܛܝܒܘ ܚܪܘܝܐ ܒܦܪܣܬܝܕܢ ܕܐܕ ܫܒܬܘ. ܡܫܕܪܘ ܐܕ ܛܝܒܐ ܕܟܬܟܘ ܥܠ ܐܘ ܐܝܡܝܠܝܕܢ info@assyriatv.org، ܘܐܚܢܢ ܟܬܚܙܝܢܐ ܠܟܘ ܒܫܒܬܘ ܕܐܬܝܘ. ܗܠ ܘܩܬܐ ܗܘ ܛܠܒܝܢܐ ܠܟܘ ܝܘܡܐ ܒܣܝܡܐ، ܦܘܫܘ ܡܫܠܘܡܐ.